This is Channels Television's breaking news. ନମସ୍କାର, ମୁଁ ଗପୁ, ମା ମାଣିକେଶ୍ୱରୀ ରାଜମିସ୍ତ୍ରୀ ୟୁଟ୍ୟୁବ୍ ଚ୍ୟାନେଲର ଆଉ ଏକ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛି। ଜୟ ଜଗନ୍ନାଥ। କଳାହାଣ୍ଡି ଜିଲ୍ଲା ଥୁଆମୂଳ ରାମପୁର ବ୍ଲକ ସଦର ଥୁଆମୂଳ ରାମପୁର ହେଡ଼କ୍ୱାର୍ଟର ଥୁଆମୂଳ ରାମପୁର ପଞ୍ଚାୟତ ଠାରୁ ମାତ୍ର 4 କିଲୋମିଟର ଦୂର ତେରଙ୍ଗାସିଲ ଗ୍ରାମର ସରକାରୀ ପ୍ରାଥମିକ ବିଦ୍ୟାଳୟରେ 2 ସପ୍ତାହ ହେଲା ତାଲା ଝୁଲୁଛି। ଏହି ଘଟଣା ଆଜିର ନୁହେଁ, ଏହା ସାଙ୍ଗରେ ତିନିଥର ହେଲା ଏମିତି ତାଲା ଝୁଲିବାର ଦୃଶ୍ୟ ଦେଖାଯାଉଛି। ଦେଖନ୍ତୁ ଦର୍ଶକ ବନ୍ଧୁ, କିଏ ଚାହିଁବ ପିଲାମାନଙ୍କ ଭବିଷ୍ୟତ ଅନ୍ଧାର ହେଉ ବୋଲି? ପିଲାମାନଙ୍କ ଭବିଷ୍ୟତ ଗଠନ କରିବା ପାଇଁ ପିଲାଙ୍କ ବାପା ମା ଚାହୁଁଛନ୍ତି, କିନ୍ତୁ ଦେଖିଲା ବେଳକୁ ବିଦ୍ୟାଳୟରେ ତାଲା ଝୁଲୁଛି। ଆଉ ବିଦ୍ୟାଳୟ ଭୂତକୋଠି ପରି ଦେଖାଗଲାଣି। ଏପରି କାହିଁକି? ତେରଙ୍ଗାସିଲ ଗ୍ରାମବାସୀ କ'ଣ ଆଖିରେ ଅନ୍ଧପୁଟୁଳି ବାନ୍ଧିଛନ୍ତି? ତେରଙ୍ଗାସିଲ ଗ୍ରାମର ବିଦ୍ୟାଧର ନାୟକଙ୍କ ନିଜସ୍ୱ ଜମିରେ ବିଗତ 2007 ମସିହା ଠାରୁ ବିଦ୍ୟାଳୟ ତିଆରି ହୋଇ ପାଠପଢ଼ା ଚାଲି ଆସୁଥିଲା। ଏବେ ଅଚାନକ କ'ଣ ପାଇଁ ଏମିତି ହେଲା? ପିଲାଙ୍କ ବିଦ୍ୟା ମନ୍ଦିର ପାଇଁ ଫାଟ ସୃଷ୍ଟି ହେଉଛି କାହିଁକି? ଜମିରେ ସ୍କୁଲ ତିଆରି କରିବା ସମୟରେ କ'ଣ ଜାଣିନଥିଲେ ଏହା ମୋ ନିଜସ୍ୱ ଜମିରେ ଘର ତିଆରି ହେଉଛି ବୋଲି? ଏବେ କେଉଁ କାରଣରୁ ଏତେ ସୁନ୍ଦର ପାଠପଢ଼ା ହେଉଥିବା ସ୍କୁଲକୁ ତାଲା ମାରି ସ୍କୁଲ ବନ୍ଦ କରୁଛନ୍ତି? ଏଥିପ୍ରତି କ'ଣ ସରକାର ଦାୟୀ ନୁହନ୍ତି? ସ୍କୁଲ ବୋଲି ନୁହେଁ, ଥୁଆମୂଳ ରାମପୁର ଠାରୁ ଆଜ୍ଞା, ନମସ୍କାର ଆଜ୍ଞା। ମାତ୍ର 4 କିଲୋମିଟର ଦୂର ଇନେ କାଣା ଚାଲିଛେ? ତେରଙ୍ଗାସିଲ ଗ୍ରାମକୁ ସଂଯୋଗ କରୁଥିବା ମୁଖ୍ୟ ରାସ୍ତାର ଅବସ୍ଥା କେମିତି ଅଛି ଦେଖନ୍ତୁ। ବର୍ଷା ଋତୁରେ କେମିତି ଅସୁବିଧା ହେଉଛୁ, ଆମେ ନିଜେ ଅନୁଭବ କରୁଅଛୁ। ତେଣୁ ଆମେ ଚାହୁଁଛୁ ଏ ସମସ୍ୟାର ସମାଧାନ ଯଥାଶୀଘ୍ର କରାଯାଉ ବୋଲି ଏବଂ ଯଥାଶୀଘ୍ର ଏ ସମସ୍ୟାର ସମାଧାନ କରିବା ଉଚିତ। ସରକାରଙ୍କ ପାଖରେ ଆମେ ଏତିକି ବିନତି କରୁଅଛୁ। ଧନ୍ୟବାଦ। ଜୟ ଜଗନ୍ନାଥ। ବନ୍ଦେ ଉତ୍କଳ ଜନନୀ। ଆଜ୍ଞା। ଗାଁ ବାଲେ ବି ଜାଣିଛନ୍। ଆଜ୍ଞା। ତ ଏନ୍ତି ରକମ୍ ତ ହେବାର୍ ନାଇଁ ଥିଲା ଆଜ୍ଞା। ଆମର୍ ଭାବନା ବି ଭଲ୍ ନାଇଁ ସେ, ନିଜକେ ପିଲାମାନକେ ଦେଖିକିନା ଏଟା ଆମକେ ବି ବହୁତ ଦୁଃଖ ଲାଗୁଛେ। ତ ଆଗଲେ ହେନେ କରା ହେଇଥିଲା, ଆରୁ ପ୍ରାୟ 22-25 ବର୍ଷ ହେଇଗଲା ଆଜ୍ଞା ସ୍କୁଲ ବନେଇକିନା। ତ ଆଜି ଏନେ ଫାର୍ଷ୍ଟ ଟାଇମ୍ ଏନେ ଦେଖୁଛୁ ଯେ ଆମକେ ବହୁତ ଦୁଃଖ ଲାଗୁଛେ। ତ ଏନ୍ତି ହେବାର୍ କାରଣ କାଣା ବୋଲିକିନା ଏଟା ଆମେ ଆସିଛୁ ଆପଣ ପାଖରେ, ଏଟା ପଚାରୁଛୁ ଆପଣକେ। ଇଟା ଦେଖନ୍, ଆମକେ ବି ଭଲ୍ ନାଇଁ ଲାଗବା। ଆମର୍ ପିଲା ଛୁଆକେ ଇନେକେ ସେନେକେ ନେଇକରି ପିଲାମାନକେ ପାଠ ପଢ଼ାବାଟା ଆମକେ ବି ଖରାପ ଲାଗେ। ଯେହେତୁ ଆମେ ବି ଗୋଟେ ପିଲା, ଗୋଟେ ଛୁଆକେ ଗୋଟେ ଭଲ୍ ଜାଗା, ଗୋଟେ ସ୍କୁଲନେ ବସିକରି ଟିକେ ଦୁଇ ଅକ୍ଷର ପଢ଼ାବାଟା, ସେଟା ଆମକେ ଭଲ୍ ଲାଗ୍ସି। ଇଟା ଦେଖନ୍, ଆମେ ଇନେ ସିନେ ସେନେ ଦିନେ ଆମକେ ବହୁତ ଖରାପ ଲାଗିଯାଉଛି। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆମେ ଭାବୁଛୁ ଯେ ଆଜ୍ଞା, ପିଲାମାନେ ସ୍କୁଲ ଯାଉଛନ୍ କି ନାଇଁ ଯାଉଛନ୍ ଯେ ସେଟା ମାଷ୍ଟରମାନଙ୍କର ଦାୟୀ ବୋଲିକିନା କହୁଛୁ ଯେ ଆଜ୍ଞା। ଏବେ ଦେଖବାକେ ପାଉଛୁ ଯେ ଆମେ ଗାଁରେ ସ୍କୁଲ ଏକା ନାଇଁ ନା ବୋଲଲେ ଚଲେ। ହଁ, ତ ହଏ, ତ ସେ ସ୍କୁଲ ଯେନ୍ଟା ଅଛେ ଯେ ସେଟା ତ ଭୂତ କୋଠି ପରି ଦିଶୁଛେ। ତ ସେନେ କ୍ଲାସ୍ ହଉଛେ କି ନାଇଁ ହଉଛେ, ସେଟା ବି ଆମେ ବି ଜାଣି ନାଇଁ ପାରବାର୍ କି ଗାଁର ସେ SMC committee ମାନେ ଅଛନ୍ କି ନାଇଁ ଅଛନ୍, ସେଟା ବି ଆମେ କିଛି ଜାଣି ନାଇଁ ପାରବାର୍। ନାଇଁ, ସବକେ ଡକା ହଉଛେ, ସେମାନେ ବି ଜାନିଛନ୍। ଏବେ ସ୍କୁଲକେ ବି ଦେଖିଛ, ସେମାନେ ପୁରା ବାଟ ପୁରା ଗଛ ଫୁଟେ ଫୁଲ କୁଚା ମାରି କରି ରାସ୍ତାରେ ଛେକି ଦେଇଛନ୍। ଆଜ୍ଞା। ଆର୍ ସ୍କୁଲକେ ତାଲା ମାରି ଦେଇଛନ୍। ଆଜ୍ଞା। ତ ଆମେ ଆମର୍ ଜାଗା ଅଛେ ବୋଲି, ଆମେ ତ ନାଇଁ ଜାନୁ କାର୍ ଜାଗା କି କେନ୍ଟା, ଆମେ ତ କିଛି ନାଇଁ ଜାନିପାରୁ। ଆଜ୍ଞା। ସେଟା ଗାଁ ବାଲେ ନାଇଁ ଜାନବେ କି ତାଙ୍କର କିଛି ପ୍ରୁଫ୍ ଅଛେ ବୋଲି ସେମାନେ କହିବେ, ଆମେ ତ ହେଟା ନାଇଁ ଜାନିପାରୁ। ଆଜ୍ଞା। ଆର୍ ଆମେ ବି ତ ସେମାନକେ ଜବରଦସ୍ତ ନାଇଁ କରିପାରବା। ହଁ, ହଁ। ତ ଆଜ୍ଞା, ତ ସେ ଯେନ୍ ଜମି ମାଲିକଟା ଯେନ୍ ଏଟା ତାଲା ମାରିଛନ୍ ଆଜ୍ଞା, ସେ କାଣା ଚାହୁଁଛନ୍ ଆଜ୍ଞା? ସେ ତ କହେବା କଥା ଯେ ଆମକେ ଏନେ କିଛି ସୁବିଧା ଦିଆଯାଉ, ତାପରେ ଯାଇ ଆମେ ଖୁଲବୁ ବୋଲି କହୁଛନ୍। ଆଚ୍ଛା, ବୋଇଲେ ଇ ଟିଚରର ସୁବିଧା? ନାଇଁ, ଟିଚର କି କାଣା ନାଇଁ କହିପାରେ ହେଟା। ଆଜ୍ଞା, ତ ଏଥିନେ ତ SMC committee ମାନେ ଅଛନ୍, ତାଙ୍କେ ତ ସ୍କୁଲର ସଭାପତି, ସେକ୍ରେଟାରୀ ପରଟା ମାନେ ଥିବେ, ତ ସେ ଭିତରେ କିଛି ପଦକ୍ଷେପ ନେଇଛନ୍ କି ନାଇଁ? ନାଇଁ, ନାଇଁ, ସେ ମଝିରେ ବି ଥରେ ଏମିତି ତାଲା ମାରିଥିଲେ, ସେଟା ଆସିକରି ଆମର ଅଫିସ ବାଲେ ଆସିକରି ବୁଝା ସୁଝା କଲାକେ ଖୋଲି ଦେଇଥିଲା, ତାପରେ ଆଉ ଥରେ ଏଇଟା ତାଲା ମାରିଛି। ଆଜ୍ଞା।